ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወክማ ልሙድ ህዬ ለዐባይ አርእሱም። ደሓን እጅትማዕየት እግል ልተረድ ሊካ ትቀደመት። ዐለፍ ንዋይ እግል ረዘቆት ልትከደም ክም ሀለ ተሐበረ። ሄኖክ ምሉእብርሃን እት ደውረት ጋቦን ሳልሳይ ተርቲብ ጸብጠ። አሜሪካ ለአዝቤቱ ጽዋር እብ ሐድ 48 ምን ምእት ክም ዐባ ተአመረ። አስክ ዩክረይን ለትደነክ ሰዳይት ዐስከርየት አትባዳይ ትከለቅ። መትሐዋራር እስራኤል ወፍልስጢን ዝያድ ልትኬለም። አርእስ ለአኽባር ታብዕ ጸናሕኩም፣ አዜ ህዬ ዲብ ተፋሲሉ። በራምጃት ደሓን እጅትማዕየት እግል ልተረድ እብ ሕበር እግል ልትከደም ወዚረት ዐመል ወረዓየት እጅትማዕየት አሰይዳ ልኡል ገብረአብ፣ እት ዮም 26 ጃንዌሪ እት ለገብአ ጌማም ፈርዕ አቅሊም ግብለት ሊካ ቀደመት። መናበረት ለከብደት ዲቡ ክፋል መጅተማዕ አትሓያስ ልእከት ለውዛረት ክምሰልታ ለሐበረት ወዚረት ልኡል፣ ለሰጀለ ዐውቴታት እንደ ተሐፈዘ ለትወቀለት ፍገሪት እግል አምጽኦት ክል ነፈር እብ ነሻጥ እግል ልክደም ተሐሰበት። እት አቅሊም ግብለት እት ለሐልፈት ሰነት ዝያድ 75 ሚልዮን ናቅፋ እግል ዓኢላት ሹሀዳእ እብ ሕኩመት ልትደፈዕ እት ሀላ፣ ዝያድ 1.8 ሚልዮን ናቅፋ ህዬ ሰዳይት እግል ሕጉዛም ክምሰል ደፈዐት ለትቀደመ ተቅሪር ወደሐ። መስኡል ለፈርዕ አሰይድ ሀይለ ገብረሚካኤል፣ ረዓዮት ዓኢላት ሹሀዳእ፣ ምስኩናም ወሕጉዛም እግል ሕኩመት ሌጣ ለልትረክ ወቀይ ክምሰል ኢኮን፣ እትለ ሰነት ጎና ፈሀም መጅተማዕ እግል ልዕቤ ወወራታት አትፋዝዖት እግል ልደቀብ፣ ክምሰልሁመ እብ ንዋይ፣ እብ ካሮ ወኪዮስክ ለሳርሐው ሕጉዛም ለአምጸኡ ተቅይር እግል ጌምሞት እግል ልትሸቀ ክምሰልቱመ ሐበረ። ሓክም አቅሊም ግብለት አሰይድ ሀብተአብ ተስፋጼን ህዬ፣ ወራታት ፈርዕ ዐመል ወረዓየት እጅትማዕየት እግል አደቀቦት በራምጃት እግል ልትነዘም ሐቆ ልትፋነ እዳረት አቅሊም መጦሮም ክምሰል ህሌትመ አከደ። ፈርዕ ርዝቅ ንዋይ አቅሊም ምግብ ደማነት ዐለፍ ንዋይ እንደ ተአከደ እንታጅ እግል ረዘቆት ልትከደም ክምሰል ሀለ ሐበረ። እሊ ለከስስ ተቅሪር ብነ ወተፋሲሉ ምን መንሱር ዑስማን። ፈርዕ ርዝቅ ንዋይ አቅሊም ምግብ ደማነት ዐለፍ ንዋይ እንደ ተአከደ እንታጁ እግል ረዘቆት ልትከደም ክም ህለ ሐበረ። ወኪል ለፈርዕ አሰይድ ፍስሃየ ተስፋጽዮን እግል ኤሪናት ለሀበየ ሐብሬ፣ ሐ፣ አጣል ወአባጌዕ፣ ፈረስ፣ አድግ፣ ከንዚር ወመንተሌ ለልትረከብ ዲቡ 115 አልፍ ለትሰጀለ ንዋይ ክም ህለ እንደ ሐበረ፣ ቀረቦት አክደር ዐለፍ ንዋይ እግል አከዶት እብ ለገብአ ጅህድ፣ ዝያድ 60 አልፍ ኩንታል ክም ፈራ፣ እሊ ህዬ ምን ለቀደመ ለዐለት ሰነት እብ 43 ምእታይት ክም ወሰከ ሸርሐ። እምበል እሊ፣ እት ሰነት 2022 ሐድ 54 አልፍ ኩንታል ተረርፍ አካል፣ ቃንጪ ወሰዐር ክም ከምከማ፣ ወናይ ሰብዕ ወርሕ ደማነት ነብረ ክም ቡ ወደሐ። ዓፍየት ንዋይ እግል ዕቅበትመ፣ 71328 ንዋይ ልትፈደእ እት ህላ፣ ወራታት አዳቃል ሐ ጋሙስመ ክም ገብአ ለሐብረ አፍሀመት። እብ አሳስ እሊ፣ ቀረቦት ሐሊብ እብ 18 ምእታይት እንደ ወሰካ፣ 8.2 ሚልዮን ሊትሮ ክም በጽሐ፣ እተይ መዓር ህዬ፣ ምን 9329 ዕሽል ንህብ፣ 784 ኩንታል መዓር ክም ረከባ፣ ወናይ 27 ምእታይት ዐቦት ክም አርአ ተውድሕ ቀርባ። ተዋብ ደወርህ ወእተይ ቤጭ እበ ከስስ፣ 84413 ወሲት እግል 96 ሐረስቶት እብ ዐውል ረኪስ ክም ወዘዐ፣ እንታጅ ቤጭ ህዬ ሐድ 4 ሚልዮን ክም ዐለ ሸረሐ። ዲብ ደንጎበ አሰይድ ፍስሃየ ለፈርዕ ናይ መቅደረት ምህነት አንፋሩ ወሐረስቶት እግል ጠወሮት፣ እብ ዓመት 200 ነፈር ለሐድረው ዲቡ ተእሂላት ክም ነዘማ፣ ወዲብለ ልሰርገል ወራታት ዶር ምህም ክም ዐለ እግሉ ሐበራ። ተናዚም ሸባባት ሸቃላ ሙዴርየት ፈሮ ወራታቱ ለታብዕ ሐዳስ መመቅርሐይት ልጅነት ሐራ። ዲብላ እጅትማዕ እት ለሐልፈ ሐምስ ሰነት መቅደረት ሸባብ እግል ጠወሮት ተእሂል ክምሰል ተህየበ፣ ዲብ ፈዓልየት አንዝመት ዳፍዖት ኮቪድ 19 ለልትሐመድ ወቀይ ክምሰል ሸቃ ተሐበረ። ወራታት ርያደት ወፈን ዲብ አደቀቦት እዳራት ደዋይሕ ወሙዴርየት ለልትሐመድ አበርካት ክምሰል ወደውመ ተአመረ። መስኡል መክተብ ማሕበር ወጠን ሸባባት ወደረሰ ኤረትርያ ዲብለ ሙዴርየት ሻብ ዑስማን አሕመድዲን፣ አተረደው ተናዚም ሸባብ ሸቃለ እትለ ሰነት ጎነ እብ ለትደቀበ እግል ልትሸቀ ዲቡ ክምሰልቱመ አከደ። እት ፈርዕ ማሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ መስኡል ተናዚም ሲያሰት ሻብ ተክለ ዘርአ እብ ተረቱ፣ ዶር ወአበርካት ሸባብ ዲብ ዐቂብ ወሕፍዘት ሰዋልፍ መጅተማዕ ምህም ክምሰልቱመ አተመረ። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አሕመድ ሳልሕ፣ ለትሐሬት ሐዳስ መመቅርሐይት ልጅነት ምህሮ ወምህነት ለተዐንደቀው ሸባብ እግል ልፍረው ዝያድ እግል ትሽቄ ትፋና። ተናዚም ሸባብ ሸቃላ ሙዴርየት ፈሮ ዲብ ኩለን መአሰሳት ሕኩመት፣ ጀብሀት ወመሓብር ለሸቁ ሐድ 150 ነፈር ባም። መክተብ ተዕሊም ሙዴርየት ዐረዘ፣ ፍገሪት ደረሳ ዲብ እምትሓን ወጠን ምግባይት ወካልኣይት ደረጀት እግል አትሓያስ ገብእ ለጸንሐ ወራታት ወፍገሪት እቡ ሀድገ። ሙደራእ ዲብ ለቀደመው ተቅሪር፣ ወሱቅ ሰዳይት ምህሮ ፍገሪት ሰኔት ክምሰል ዐለት እግሉ ሐቆለ ሸርሐው፣ ዲብ ደረሳ ናይ መጃገረት ረቅበት እግል ተህሌ ለገብአ ጅግራታትመ ሴዳይ ክምሰልቱ ሐበረ። ዲብለ ጌማም ሐድ 4000 አስእለት እብ ሙደርሲን እንዴ አዳላ፣ እግል ደረሳ ሳምናይ ፈስል ናይ ጌማም እምትሓን ክም ተህየበ፣ ደረሳይ ምን 80 አስክ 100 ምእታይት ነቲጀት ክምሰል አምጸው መስኡል ተዕሊም መምህር ተስፋሂወት ወልደገርግስ ሸርሐ። ዲብ ደንጎባ ለፈግረ ስታት ሰዳይት ምህሮ ዲብ ኩለን መዳርስ እግል ልትፈዐል፣ ዋልዴንመ ሐዞት ለፈግረ ስታቲባት እንዴ ፈህመው መታብዐት ወጂበት እግል ሊደው አትፋቃድ ቀርበ። ዲበ ሙዴርየት ምን ቀደም ተዕሊም አስክ ካልኣይት ደረጀት ወበርናምጅ ምህሮ እግል ዐባይ እብ ዓመት 25700 ደረሳ ድራሰቶም ታብዐ ህለው። እት መዲነት ዐዲ ቀይሕ መደት ሰለስ ወርሕ ለትፈናተ ተእሂል ምህነት ለነስአው ሸባብ እት ዮም 26 ጃንዌሪ ደሐረው። ለተእሂል ጀላል ጭገር፣ ቪድዮ ካሜራ ወዕሉም እጅትማዒ ክምሰል ከምክም ለሐበረ መስኡል መሕበር ወጠን ሸባብ ወደረሰ ኤርትርያ ዲበ ሙዴርየት አሰይድ እብራሂም ባሮሌ፣ ለተእሂል እግለ መቅደረት ለቦም እብ ደፍዕየት ሕድት፣ መቅደረት ለአለቦም ህዬ እብ ለሃ ክምሰል ተህየበ አብርሀ። መመቅርሓይ ሽቅል ለሙዴርየት አሰይድ ኪሮስ ገብረማርያም ህዬ፣ ምህነት ለልትዐንደቅ ሻብ በራምጃት ክም ለዐውት ሐቆለ ሸርሐ፣ ለተእሂላት እግል አትነያት ሰዳይት እዳረቶም በህለት ናይላ ሙዴርየት ክምሰል ኢትትፈንተዮም አከደ። መጃግራይ ፈሪቅ ወጠኒ ጅግረ ዐጀላት ኤርትርያ ሄኖክ ሙሉእብርሃን ዮም እት ለገብአት ሓምሳይት መርሐለት ደውረት ጋቦን ሳልሳይ ተርቲብ ጸብጠ። ሄኖክ እትሊ ናይ 104 ኪሎ ሜተር ምስል ወድ ስፓንያ ላቱ ፈርናንደዝ፣ ወድ ፈረንሳ ላቱ ሱፕ ጁኦፈር ወብዕዳም መጃግረት ውላድ ኤሮጳ ሐቆለ ለወደዩ ትሩድ ጅግረ እሊ ተርቲብ እግል ልጽበጥ ለቀድረ። እምበል እሊ፣ ሚካኤል ሀብቶም፣ ናትናኤል ብርሃነ ወአክሊሉ አረፋይነ እብ ተርቲብ ምን 14 አስክ 16 ደረጀት ልትረተቦ ዲብ ሀለው፣ ዳዊት የማነ ህዬ 26 ተርቲብ ጸብጠ። ማለ ካልኣይ ተርቲብ ለጸብጠ ሜሮን ተሾመ ወቅት እንዴ ኢከስር ምስል እሊ ዐበ ሐሺም እንዴ ገብአ 37 ደረጀት አምጽአ። ሓምሳይት መርሐለት ደውረት ጋቦን ድቅብት ሰበት ይዐለት፣ ለሐሽም ዐቢ 47 አንፋር እንዴ ጸብጣቱ እት ካቲማ ለበጽሐ። እብለ አሳስ ሄኖክ ሙሉብርሃን እግለ ለሔሳ ሻብ መጃግራይ ለትትሀየብ ፈኒለት ጸዕዳ እት ለብስ፣ እት ናይ ወቅት ወንቃጥ ፈኒለት ህዬ ሳልሳይ ሀላ። ሄኖክ እት ናይ ወቅት ጅግረ ምነ አወላይ እብ 17 ሳንየት ዲብ ተሌ፣ እት ናይ ንቃጥ 78 ንቃጥ እክእሉል ሀላ። ጄሰን ታሰን እብ 112 ንቃጥ እት መርሕ፣ ሱፕ ጄፈሪ ህዬ እብ 94 ንቃጥ ካልኣይ ሀላ። እትሊ ዱር ናይ ደብር ጅግረ ሰበት ይዐላ፣ አክሊሉ አረፋይነ እብ ሰማን ንቃጥ ሳልሳይ፣ ወድ ቤልጁም ሌናርት ቱግለስ ህዬ ክም ናይ አክሊሉ ሰማን ንቃጥ ቡ። ፈሪቅ ወጠን ዐጀላት ኤርትርያ እት ናይ ናዲ እብ 19 ንቃጥ እንዴ መርሐ አወላይ ሀላ። ዮም ዓመት እግል 16 ዶሉ ገብእ ለሀላ፣ ለትሮፒካል አሚሳ ቦንጎ ፈጅር እብ 127 ሰንበት ዐባይ ህዬ ናይ 130 ኪሎ ሜተር እቡ እግል ልትመም ቱ። ሐቆ እላ መትዐደይት ሙሲቀት ሐጫር ህዬ አክባር ካርጅ። እት ሰነት 2022 ዕልብ ናይለ አሜሪካ ዲብ ድወል ብዕዳት ለአዝቤቱ ጽዋር ምስል ለቀደሙ ለዐለት ሰነት እብ ሐድ 84 ምእታይት ክምሰል ዐባ ተቃሪር ሐበረው። ለወሰክ ዙበ እብ ፍንቱይ ምስል ሐርብ ዩክሬን ክምሰል ትረአ፣ አሜሪካ እት ቀበት ሰነት ሌጣ 100 ቢልዮን ዶላር ለዐውሉ ጽዋር አስክ ዩክሬን ክምሰል ነድአት ለተቅሪርመ እብ ተውሳክ ለአፍህም። ሐርብ ዩክሬን ዲብ ብዝሐ ዝበ አጽዋር እግል ድወል ምውዳቅ ጸሓይ ለዐበ በክት ክምሰልቱ ሰብ መቅደረት ዐስከርየት እተ ለሐብሮ ጻንሓም ቶም። እሊ ክእነ ዲብ እንቱ፣ አሜሪካ F-16 ለጅንሰን ጥያራት ሐርብ አስክ ዩክሬን እግል ትንደእ ክምሰልቱ ተሐብር ህሌት። አሜሪካ ወጀርመን ለልትረከበ ዲበን ድወል ምውዳቅ ጸሓይ ጥዉር ደባባት አስክ ዩክሬን እግል ልንደአ ክምሰል ቀረረያቱ ለልትአመር። ለምስዳር ሐርብ ለልአትራይም ወከሳር ለአተላሌ ክምሰልቱ ለሸርሐት ሕኩመት ሩስያ ለቀራር ትትቃወም ትትረከብ። አስክ ዩክሬን ትትለአክ ለህሌት ገዛፍ ሰዳይት ዐስከርየት ወማልየት ዲብለ ደውለት አትባዳይ ክምሰል ከልቀት ተሐበረ። ለአትባዳይ ሐርብ ሐዲስ እት ትብል ለሸርሐት ሕኩመት ዩክሬን፣ ዲብለ ጀሪመት ፈረረው ለቤለቶም ብዝሓም ሰብ ሰልጠት ምን ሽቅሎም ዱጉንቶም ህሌት። ርኢስ ዩክሬን ቮሎዲሚር ዜሌንስኪ፣ ድድ አትባዳይ ለትከድም ውሕደት ፍንቲት ምንመ አቄመ፣ ለዛሂረት እብ ቀላል ክምሰል ኢትበጥር ላኪን መተቅብለት ጌማሞም ለህይቦ። ሩስያ እግል አድዓፎት እንደ ትበህለ አስክ ዩክሬን ልትጎረት ለህለ ጽዋር ዐስከርየት ወማልየት እግለ ደውለት ዲብለ ለትኬለመት ኢመስኩበት እግል ለአትያ ክምሰል ቀድር ቀደም እለ እት ልትሐበር ጻንሕ ቱ። መትሓዋራር እስራኤል ወፍልስጢን እትለ ሰነት ጎና ዝያድ ክምሰል ልትኬለም ምስለ ሓለት ለቀርቦ ጀህት ሐበረው። ዴሽ እስራኤል ማለ 26 ጃንዌሪ እት ግንራሪብ ቅብለት ምውዳቅ ጸሓይ እተ ለሀለ መዓስከር ላጅኢን ሐድ 10 ውላድ ፍልስጢን ክምሰል ቀትለ ወዐስሮታት ክምሰል ሓከረ ተቃሪር ለአሽር። እሊ ክእነ ዲብ እንቱ፣ እስራኤል ምን ቅጣዕ ቀዛ ሳሩቅ ሐቆ ለትለከፈ ዲበ፣ ዲብለ ቅጣዕ ህጁም ክምሰል ወዴት ተሐበረ። እሊ እስራኤል ለነስአቱ ምስዳር ዐስከርየት ለሰቀ ርኢስ ፍልስጢን መሕሙድ ዐባስ፣ ዐውል ቃሊ እግል ትድፋዕ ዲቡ ክምሰልቱመ ሐዘረ ከህለ። እስራኤል እትለ ሰነት ጎና ለወዴቱ ህጁማት አስክላ ዝያድ 30 ውላድ ፍልስጢን ክምሰል ትቀተለው ቱ ልትሐበር ለህለ። አርእስ አክባር እብ ድግማን። ደሐን እጅትማዕየት እግል ልተረድ ሊካት ቀደመት። ዐለፍ ንዋይ እግል ረዘቆት ልትከደም ክም ሀላ ተሐበረ። ሄኖክ ምሉእብርሃን እት ደውረት ጋቦን ሳልሳይ ተርቲብ ጸብጠ። አሜሪካ ለአዝቤቱ ጽዋር እብ ሐድ 48 ምን ምእት ክም ዐባ ተአመረ። አስክ ዩክሬን ለትደነክ ሰዳይት ዐስከርየት አትባዳይ ትከልቅ። መትሓዋራር እስራኤል ወፍልስጢን ዝያድ ልትኬለም። ሓይሳም መተቅብለትና አክባር እብ ዓመት እትለ አትማም ህሌና ወምስለ ታርፍ ለሀለ በራምጃትና ነሐከኩም ወሽኩረን።